ပနာယောကျောလဲဆောမွေရွှင်ကုတ်ဥခိုင်မီဖယားသားတော်ကြီးအစဉ်ဖြစ်သွားတော်မူသောကျေးဇူးတော်ရှင်အင်္ဂါမဟာပန္နိတမောဂုတ်ဆရာတော်ဘုရားကြီး၏ကျေးဇူးတော်ဂုဏ်တော်ဉာဏ်တော်တို့ကိုအမြဲထားဝရဥထိတ်မထားပြီးဆရာတော်ဘုရားကြီးမှာပိဋကတ်သုံးပုံကိုမွေနောက်၆ကြာအနှစ်သားထုတ်ပြီးခန္ဓာဉာဏ်ရောက်သောဘောပေါက်ပါစေခြင်းငါဖယားအားပေါ်ကြ ဆုံးမဟောကြားတော်မူတဲ့ဥပ္ပန္နေတယအတိုင်းကျေးဇူးရှင်မဟာကမ္မဌာနစရိယဆရာတော်ဥတုမနနိပေညွန်ကြားတင်ပြထားသည့်အတိုင်းဥပဇင်တို့လေလာထားသလောက်ကြိုးစားထားသလောက်ဉာဏ်ရောက်သလောက်ကိုတရားဓမ္မတွေအားကျေးဇူးပြုသွားပါမယ်ငါသည်မုတ်ချတရားမီသုံးကောက်ပွားကြပါ အချိန်ပိုင်းသာလိုတော်သည်အသေးမဦးမီညာဦးမတော်တော်မီငါသည်မုတ်ချတရားမီအချိန်ပိုင်းသာလိုတော်သည်အသေးမဦးမီညာဦးမတော်တော်မီငါသည်မုတ်ချတရားမီအချိန်ပိုင်းသာလိုတော်သည် အသေးမဦးမီညာဦးမတော်တော်မီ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 အသေးမဦးမီညာဦးမတော်
တဘူရဲလာစုတ်ခုနှစ်ရက်နေ့မန္တလေးတိုင်းဒေသကြီးအစင်ကိုင်မြို့နယ်တန်းသုံးမင်ကျေးရွာအရိယာဝန္တမောကောဝိပဿနာမဂ္ဂင်ဓမ္မရိပ်သာကြီးအတွင်း၌ဆယ်ရက်တိုင်တိုင်ကျင်းပပြုလုပ်အပ်သောမောကောဝိပဿနာတရားဝဲကြီးကလည်း၃ရက်မြောက်လာတဲ့နေ့ညနေပိုင်းသစ္စာ၄ပါးတရားအဖြစ်ဟောကြားအပ်သောပဋိစ္စသမုပ္ပါဒနှင့်ဂမ္ဘီရဉာဏ်တရားဒေသနာတော်ပဋိစ္စသမုပ္ပါဒလို့ခေါ်တဲ့အခန္ဓာဖြစ်စဉ်တရားဆိုတာအလွန်အင်မတန်မှလေးနက်တယ်လေးနက်တဲ့ဟလာသဘောရှိတဲ့အတွက်ကြောင့်မို့လို့တဏ္ဍာန်ပုဂ္ဂိုလ်ရဲ့ကြက်စားရာမဟုတ်ဘူးခန္ဓာဖြစ်စဉ်လို့ခေါ်တဲ့ပဋိစ္စသမုပ္ပါဒဆောင်းဝိုင်းဒေသနာတော်ကြီးဟာခန္ဓာပရိစ္ဆေသမုပ္ပတ္တိယဒေသနာတော်ကြီးဟာသတ္တဝိညူတဉာဏ်တော်များမှကျက်စားရတဲ့ဒါကြောင့်ပရိစ္ဆေသမုပ္ပတ္တိယဆိုတာသတ္တဝိညူတဉာဏ်တော်ရဲ့အစီနှစ်တရားလို့နားလည်ထားရမယ်ဖရာအောက်တယောက်ပညာရာမှာဣရတဲ့ပွေရတော်မူတဲ့ရှင်သာရိပုတ္တရာမထေရမြတ်ကြီးတော်မှာသူ့ရဲ့ကိုယ်ပိုင်ဉာဏ်စွမ်းဉာဏ်စွမ်းနဲ့ပရိစ္ဆေသမုပ္ပတ္တကိုထိုးထွင်းပြီးတော့မသိနိုင်ဘူးဒါကြောင့်ပရိစ္ဆေသမုပ္ပတ်ဆိုတာသဗ္ဗညုတဉာဏ်တော်ရဲ့အရာသာလျင်ဖြစ်တယ်။ပရမတ္ထတရားတွေရဲ့ဟောရုံဟောစဉ်ဟာတမန်ပုဂ္ဂိုလ်တွေနဲ့မသက်ဆိုင်ဘူး။သဗ္ဗညုတဉာဏ်တော်သခင်များနဲ့သာလျင်ပရမတ္ထသဘောတရားတွေပရိစ္ဆေသမုပ္ပတ်သဘောတရားတွေသစ္စာလေးပါးတရားတွေကိုကောင်းကောင်းကြီးကျက်စားနိုင်တယ်လို့နားလည်ရမယ်။ဒါကြောင့်လောကသုံးပါးမှာဖရာတွေပွင့်လာတယ်ဆိုတာဝိနည်းယတတ္တဝါတွေကိုပဋိစ္စသမုပ္ပတ္တရားဟောပေးခြင်းလုံးလုံးပဲပဋိစ္စသမုပ္ပတ္တရားကိုဘာကြောင့်ဟောပေးရတာလဲဆိုရင်ခန္ဓာဖြစ်စဉ်လို့အမိရတဲ့ပဋိစ္စသမုပ္ပတ္တေသနာတော်ကြီးကိုနားလည်ခွင့်မရသမျှကာလပတ်လုံးတန်တရာထဲမှာကျင်လည်ကြရအောင်ပါပဲဥပေနာဘေတိဘေလို့ခေါ်တဲ့ဒုက္ခတရားတွေကဝဲလို့လှည့်ပြီးတော့ရင်ဆိုင်ကြရအောင်ပါပဲဒါကြောင့်ခန္ဓာဖြစ်စဉ်လို့အမြင်ရတဲ့ပရိစ္ဆေသမုပ္ပတ်ဆောင်းဝိုင်းဒေသနာတော်ကြီးကိုမသိသမျှကာလပတ်လုံးနားမလည်သမျှကာလပတ်လုံးဉာဏ်မရောက်သမျှကာလပတ်လုံးတန်တရာတဲကလွတ်ကွင်းကွင်းဆိုတာရမှာမဟုတ်ဘူးဒုက္ခတရားတွေဘလောက်ပဲလွတ်ပြရစီလွတ်ပြရစီလို့ဆုတောင်းကြတော့လေလွတ်ကွင်းကွင်းဆိုတာရမှာမဟုတ်ဘူးဒါကြောင့်လောကတရားတွေရဲ့ဒုက္ခတရားတွေရဲ့လွတ်ကွင်းခြင်းရဲ့အစတရားသည်ပရိစ္ဆေသမုပ္ပတ္တရားလို့နားလည်ထားရမယ်အ
အဲ့ဒီပရိသတ်သမုပ္ပါဒ်တရားဆိုတာဂံဗီရဒေသနာတော်ပဲအလုံးအမတန်မှခက်ခဲနည်းနည်းပြီးတော့တမ္မန်ပုဂ္ဂိုလ်တွေသိနိုင်ခဲ့တဲ့တရားတွေပဲဖြစ်တယ်ပေါ့ဒါကြောင့်သာသနာ့ဗမာပြည့်စေကဗုဒ္ဓတွေပွင့်ကြတယ်သူတို့ကိုယ်တိုင်တော့သူတို့ရဲ့ဗလာပရိသတ်သမုပ္ပါဒ်တရားတွေကိုနားလည်အောင်ဖြူခွင့်ပြီးတော့မှဒိဋ္ဌိနဲ့ဝိသေကိစ္စကိုပယ်တတ်နိုင်တယ်ဒါပေမဲ့တပ္ပိညုတ
mana pinya ku timbiro maho nai shabu sobe. Tajang niya re diya ngabare ma pinya sura bare. Pinya sura tabi nyuda nyano ye la iyave lu nale tayame. Tabi nyuda nyano ku pansai ne piyata kimya ma. Idiyaga yodiyave, idiyaga nandiyave. Yodiya ku pisire ajangdiya re gule, yaswapiyaga shimbiade. Nandiyari go pisile ajangdiya gule. Tabi nyuda nyano the kimyaswapiya shimbialu dali, uzendo digwe yageda. Uzendo bien hobiore suraga. Piachinguru bejiye, winia dangari, bien hobiore sura. Yaswapiya hojage lulu nale yame. Piachinguru mejiga. La brace at the mobile diari, this saliva diari, hope you get it, a dredge on dali. The big dabje de dangaro diga, Jenle viroma, hope you're nineteen pide. Dada ma uzeno, mahadamo diare ma, yo chira kuline, toya de lube. Imedema, kaken ne nere. Jasabu suraga, dodo jigo, la malue gure, kisat the mube. Tajam yaswa viaga. Mimiro dana machine did, but they said the mope say ye jigu, pure queen I be so ye. But what dana da doka wood diga, looking when so da ya doada ve. Doda venti doade, doda venti doade so da. Dear Beliva go yossi de de, but they said the mope jigu, piaci de la da go. Dear Bebongo yossi de de, but they said the mope jigu, gong gong nale doade bogo go, doda ven look corde. Roburus in the jar of doka look corde. But they said the mope say ye jigu, nale on Josani adome. Nale on Josavi the gala, nizin nizin, goya than a man, people need it, but they said the mope at the harigu, piacina on lu, sele biroma, Josani adome. Rilu piacina in yeno, a swan sa sura gale, meswapia beat it, yeno, ami bu biroma. Father Narima, my dear queen, you yajare, lu nale yame, no? Daja Uzendo, but they said the mope by a damn bushibo nigo, biome so ye, Magona and Babu bo. But they said the mope by Diago, Nale, Dobby, so ye let me thee. Pay the yamu meso, Nyella, let me Dobby, lo Uzendo horny javelli. But they said the mope by Nale yare, a Jojizu, Kumu, so let him ah. Namele inga piene, but the di iman, tatama, edb, so that bad hearted. But they said the mope by Diago, Nale, Dobby, so ye. Mizi de yamu meso, nyan lam mi doavi. Gondanama pipon ide, yodama, nanama lu corde. Say, same bebio bio nan, same bebio yo, same bebio. Pipon ide, la dea a sin jigo. But they said the mope nyan, lila don't de jayara go. Ero lila don't de jayara, pied de drejao, imden nanere, kakere. Gongo rain savi do senza meso ye. Always a busy and think hard up, busy, when you're not busy and a maruban, such either inga send the bar, leap and even go. Since I've only need that, yen, my tins yard, like a jam, me and bulu, naleta. Rodalina, but the video, Alonle, Nabujara, Veniro, and Naga. The car bogu, yen swan ye, nay. Mahadawaga, like a water thing, like Barnaby Pika, Buddha, yen swan ye, nay. But they said the mobago, do go and send ye, nay. Yes, one Yashiga, Nila Yavida, so the Dunya Nema, ten lada go. Awaysa, so that a jong jong tinkara, so that a Judea repete. Awaysa, delay. A jong diago, swept you beat on my pitbola, a Judea, the Dambia repete. Awaysa, Jessia, tinkara, so day. Sassa, Nivo Nema. Madura, Yajame, my Bogu, that of Mababa la, so beat on my. Niro and Naga, but it's at the Mobago, Pimbian, Gombia, New Loma, Badi Loma, Senzali. Oro Senzali, Litunia, Nema, Shintwa Lili go. Damiaswabia, Nibitara, and Yenet, Dugo Rangale, Dota, and Titara, Pete, a dredge out. Barimish, and Pete, a dredge out, Budu Dale, Shida, a dredge out.
ลาบดิษฐ์ตะมุบบะขันธ์ဖြစ်စဉ်ကြီးကိုစဉ်းစားနိုင်တယ်လို့နားလည်ရမယ်အဲ့တော့ဒီတရားတွေကိုလေ့လာခြင်းသင်ယူခြင်းမရှိတဲ့ပုဂ္ဂိုလ်တွေစဉ်းစားနိုင်မှာမလားစဉ်းစားနိုင်ဘူးအဲ့တော့မှညီတော်အနန္ဒာကမြတ်စွာဘုရားကိုတွားလျှောက်တဲ့ဣစရိယံဗန္တိအဘုဒံဗန္တိမြတ်စွာဘုရားထူးဆန်းလေစွာအံ့ဩလေစွာမြတ်စွာဘုရားတို့ပြောတော့အဲဗတိစ္စတမုပ္ပါခက်လာခက်လာနဲ့ဘုရားတပည့်တော်ရဲ့
ပြောနေမြတ်စွာဘုရားကတားမြစ်တော်မူရှာတယ်နော်ဘာကြောင့်လဲဆိုတော့မြတ်စွာဘုရားကပရိစ္ဆေသမုပ္ပါဒေသနာတော်ရဲ့၄နဲ့ဘုံကိုကောင်းကောင်းကြီးနားလဲတာကိုအဲ့တော့၄နဲ့ဘုံကိုကောင်းကောင်းကြီးနားလဲတော့မဟာတဝကညံလောက်၄နဲ့ထင်လဲတယ်မြင်လဲတယ်လာလျှောက်တာကိုတားမြစ်တော်မူတယ်အဲ့တော့တားမြစ်တော်မူပြီးတော့မှညီတော်အနန္နာကိုဘာပြောတယ်လဲအဲတတ္တဝါတွေဟာပရိစ္ဆေသမုပ္ပါဒေသကိုနားမလဲလို့တဲ့
ရရှိထားတဲ့ခန္ဓာ၅ပါးယုတ်နယ်တရားကြီးကိုနေဆာလို့ထင်းနေချမ်းသာတယ်လို့ထင်းနေငါလို့ထင်းနေသူလို့ထင်းနေအဲ့ဒီလိုဒိဋ္ဌိဝိပ္ပန္နလာတန်တရားတွေနဲ့ဖက်တွယ်ပြီးတင်္ဂလာတန်တရာကျင့်လည်ပြီးတော့ဒုက္ခရည်ရင်ကြောတဲ့မှာမျောခဲ့ရတာစိတ္တအနန္တတဲ့မြတ်စွာဘုရားကတားမြစ်ပြီးတော့အဆုံးမတော်မူတယ်နော်အဲပြီးတော့မှသူလ၄လာထားတဲ့သူတွေ့ရှိထားတဲ့ဟလာပဋိစ္စသမုပ္ပါဒ်တရား
ချက်သားအနန္ဒာတဲ့မင်းစဉ်းစားကြည်စမ်းတယ်ငါဖရာသည်တဲ့ဒီပရိသတ်သမုပ္ပါဒရားတွေခန္ဓာဖြစ်စဉ်ကိုတိဖို့ရာအတွက်၄သင်္ချေနဲ့ဟလာကဘာတသိပါရမီဖြည့်စည်းခဲ့ရပါတယ်၄သင်္ချေနဲ့ကဘာတသိပါရမီဖြည့်စည်းခဲ့ပြီးမှသာလျှင်ခန္ဓာပရိသတ်သမုပ္ပါဒလို့ခေါ်တဲ့ဒေသနာအစဉ်ကြီးကို ထွန်းပေါက်ပြီးတော့ဖြိုဖြက်ပြစ်ဖို့ရအတွက်တဲ့ငါဘုရားဒီပါရမီအမျိုးစုံဖြည့်ကျင့်ခဲ့ပြီးပြီတဲ့ပါရမီဖြည့်ကျင့်ရာကာလတော့ငါဘုရားဒီမဖြည့်ကျင့်ခဲ့တဲ့ပါရမီရဲ့လို့မရှိဘူးဘူးအဲမလူဘူးတဲ့ကုသိုလ်ကောင်းမှုရဲ့လို့လည်းမရှိဘူးဘူးတဲ့သူတန်တန်မှာဖြစ်ပေါ်နေတဲ့အဝိဇ္ဇာပစ္စယာသင်္ခါရအစရှိတဲ့အနုလောမဟာပတိလောမလဲပတ်နေတဲ့အဲခန္ဓာပရိစ္ဆေသမုပ္ပါ
ပြည်စီဥစ္စာတွေကိုလည်းလူတိုင်းရတယ်အဲရွှေနန်းတော်ကြီးတွေဥစဉ်တို့ဘုရားအလောင်းစွန့်ခဲ့တာပဲဒါတွေသမီးတွေလည်းစွန့်ခဲ့တာပဲခြေတွေလက်တွေလည်းစွန့်ခဲ့တာပဲနောက်ပြီဆိုကိုရာကြီးဒါတွေကိုအသက်ခံတာတောင်မှမငတ်မကွက်ဘာလို့ရရစွန့်ခဲ့ရတာအဲ့ဒီလိုစွန့်ခြင်းငါးပါးဗာရမီ၁၀ပါးအပြားသုံးစေအဲ့ဒီလိုဖြစ်ခြင်းကဘိမာသာလေယင် ပရိသတ်သမုပ္ပယံကိုရနိုင်တာချက်သားအနန္နာမင်းလွယ်လွယ်လေးလှလှမပြောပါနဲ့မြတ်စွာဘုရားကအနန္နာကိုတားမြစ်တော်မူတယ်နော်မြင်းစင်းစားကြည်စမ်းတဲ့ငါဘုရားဒီတဲ့ဝမ်းထဲမှာရှိနေတဲ့ပရိသတ်သမုပ္ပယံတရားတွေကိုထိုးထွင်းပြီးတော့သွမ်းနိုင်ဖို့ရာအတွက်တဲ့ဗောဓိပင်နဲ့ရွှေပလင်မှာငါဘုရားကြင့်ကြံပွားများလားအားထုတ်ခဲ့တယ်အဲ့တော့တရားဓမ္မတွေကိုကြင့်ကြံပွားများအားထုတ်ရင်းနဲ့ဦးဇင်းတို့ညင
niwada abenye go meyage ma manaji malabula. Eh, manaji la viro la belen lure. Eroma miaswa biaga manego balo dele, omye no mure. Manego omye no murongale, di mahabri mjedi. Don't loche mashiga babu cheda ananare. Nye uya male, the bobe niwada abenye go yarongale. Mahabri mjedi duji, don't loche mashiga babu. ละตั้งกองยามาเลยเดเดบาสกุละเบญญ์กูยารงกะเลยดีมหาบริมเยจีตุจีติตงลุจิมะชีแกบาบุอันนานาเดเอ้มูตองยันจ่อมาลีแมลีโผเนละระตะมะระตะโผญันโนจีเนตะกวะตะวินญุตะญันโนจียะลาบิตะกาละตุตันนะมาชีนี่เดอะวัยสันเนตันนะปะริสัตตะมุบะสัยยะจีกูผุ่ผะเปิไลดาโก เออมาปริสัตตมุบ္ปะขันธะภิเษณสัยยะจีโกผุ่ผะไล่เดะคาจ่อโลกะตะจีกะมะคันนันมุโซเวตုံหีบิรอมามีจ้วยปิยะเดเนาะเออมาปริสัตตมุบ္ปะเตหาฤีโกผุ่ผะเปิไล่มาตาลิยิงมีจีกะตုံลุบิรอก้องจีเปิเดโซเว
အဲ့တော့ဒါကိုစဉ်းစားကြည့်အပြင်ဒုဒ္ဓဃာရမတွေနာကြနေတဲ့ခန္ဓာဖြစ်စဉ်လို့ခေါ်တဲ့အဲပရိစ္ဆေသမုပ္ပါဒ်စောက်ဝိုင်းဒေသနာတော်ကြီးဒီလွယ်ကူတယ်တရားဟုတ်ပါမလားဟုတ်ပါဘူးကံပီရဒေသနာတော်လို့နားလည်တာနော်အလုံးအမတန်မှလေးနဲ့တဲ့တရားလို့နားလည်တာပါအဲ့တော့အလုံးအမတန်မှလေးနဲ့တဲ့တရားတွေကိုဒုဒ္ဓဃာရမတွေညံစွမ်းရည်နဲ့သိနိုင်တယ်ဆိုတာမြတ်စွာဘုရားဟောကြားထားခဲ့
Dukha dhamani li dhan khunne ne dhane parisa dhamu bhagu di nai ne mala. Di nai na pshite dwa jang durgara mari le di kwen maya nai mu la. Nyaswa bhyaya pithare nyaswa yi bho ma ammi piu biro ma. Parisa dhamu bhagu diyarvi ku kukurain thutu mi tiyong juza ya me. Eroma nyaswa bhyaya ka thutu dhokta ni ma parisa dhamu bhagu ye. Agaung bho ni gau ingari ku thok biro pyo jali si le no. La dhaka dho kala jaro uzenu nyaswa bhyaya ka. Nyati ka yoha li ma, la ok jang li ma, pjate jang li ma, nitha yi miro ma, la dharin dho ni re eche. Ero, nyaswa bhyaya ka nizhe nizhe, saite ka le parisat bhukpa dhita naro re go, senjene sobe. Nau do ka miha biro le, dhaka dhaya jayen le, parisat bhukpa khana pjasenji go, senjene sobe. Da jang dhuta karamari le, nizhe nizhe, khana pjasenji go, senza ame, no? เออขณะปิเสณีโกไม่สิ้นซาบาเว้เนี่ยโกวันเนี่ยมาอนุติยะเนี่ยตะกว่าเกยนี่เดตักกายะเดฐิโกเผ่ช้าနိုင်บ่ล่ะเออตักกายะเดฐิဆိုတာဘာလဲမေးရင်ရရှိထားတဲ့ခန္ဓာ၅ပါးရုပ်နဲ့တရားကြီးကိုငါပဲသူပဲယောက်ျားပဲမိန်းမပဲပုဂ္ဂိုလ်တတ္တဝါပါပဲလို့လူဟဲမှာစွာသိနေတာကိုတက္ကာယဒိဋ္ဌိလို့ခေါ်တယ်အဲ့တော့ဒီတက္ကာယဒိဋ္ဌိဒီအပယ်၄ပါးကိုပြစ်ချစေတတ်တဲ့ ละดีเตยาฤหลุน้าเลยอ่ะเมเนาะเออตันตระเลเสยราเลละตักกายะเดฐิจองเมโกวันเนี่ยมาดิฐานุเตยะเนี่ยตะกว่าชื่อนี่เดตัวจองตันตระเลยอ่ะกูอุเวนาเบรีเนี่ยยินสั่นเนี่ยอ่ะเดตวกะปริเทวะทุกข์โทมนัสตะอุปายาตะอสาชีเดเออาตวะเตยาฤเนี่ยยินสั่นแก่อ่ะเดเออาวิสันตนาฤเนี่ยละเฉ็ดดิมีแก่อ่ะเดตันตระเลรากะรอกิเลสาเยยัดส่องเจ้หลุไม่สู้ได้มุล่ะ ไอ้ดิกิเลสตันเตยาฤมาแลดิฐิกิเลสาก็ปู่ပြီးတော့ซိုးတယ်เนาะအဲ့တော့ဒိဋ္ဌိကိလေသာဒီဟလာအောက်တန္တရာကိုလဲသေးတာကိုဒိဋ္ဌိကဘာကိုလဲသေးတာလဲအောက်တန္တရာကိုလဲသေးတာဒုဂရီဘုံဟလာအပယ်လေးဘုံကိုလဲသေးတာဒီဒိဋ္ဌိကြောင့်လဲသေးတာเนาะအဲ့တော့ဒိဋ္ဌိကခန္ဓာ၅ပါးကိုဟလာမှန်တာမြင်တာလားမှားတာမြင်တာလားအဲမှားမှားယွန်းယွန်းမြင်တာအဲ့ဒါဗာဒိဋ္ဌိတက္ကာယဒိဋ္ဌိငါမရှိပါပ
ပုဂ္ဂိုလ်တတ္တဝါမရှိပါဘဲနဲ့ပုဂ္ဂိုလ်တတ္တဝါရှိတယ်လို့ထင်နေအဲ့ဒါကိုယ်ဝန်ထဲမှာဟလာကိန်းနေတဲ့ဗာဒိဋ္ဌိလေတက္ကာယဒိဋ္ဌိအနုတ္တိယနဲ့တကွာကိန်းနေတာနော်အဲ့တော့ဘုရားတွေပွင့်လာပြီးတော့ခန္ဓာပရိစ္ဆေသမုပ္ပါဒ်ဒေသနာတော်ကြီးကိုဟောပြောပေးတယ်ဆိုတာအဲအဲ့ဒီတက္ကာယဒိဋ္ဌိကိုဘာလို့ပေးတာလို့ဖယ်ရှားပေးတာဖြုတ်ပေးတယ်လို့နားလည်ထားပါဒါ
ကိုစဉ်းစားလာလို့နားလည်တာနော်အဲ့တော့ယုတ်တရားနဲ့တရားအကြောင်းတရားအကျိုးတရားကိုစဉ်းစားလိုက်တော့အော်ယုတ်တရားရဲ့အကြောင်းတရားအကျိုးတရားကိုနားလည်သွားတော့တက္ကရာဒိဋ္ဌိလည်းပြုတ်တယ်ဝိသိကိစ္စလည်းဆင်းတယ်အဲ့တော့နေစဉ်ဘဝမှာဝိပဿနာမရှုနိုင်ရင်တောင်မှဒုက္ခဓမ္မတွေဟာဒိဋ္ဌိနဲ့ဝိသိကိစ္စကိုတည်မှုနဲ့တော့ပြုတ်အောင်ကြိုးစားရမယ်နော်အဲ့တော့တည်မှုနဲ့ပြုတ်အောင်ကြိုးစားပြီ
ပွားမှုနဲ့အကောင်းလာပြီဆိုရင်ဉာဏ်နေရင့်ကျက်လာပြီဆိုရင်ဓမ္မကအဲဘာဟာနာပရိညာပယ်မှုနဲ့ရွတ်ဆောင်သွားလိမ့်မယ်နော်အဲ့တော့ကိုယ့်ရဲ့တောင်းဝင်ကဒိဋ္ဌိကိုတည်မှုနဲ့လည်းပြောဝါလိမ့်မယ်ဟောပြီးလို့ရှိရင်ပွားမှုနဲ့လည်းဖြောဝါလိမ့်မယ်ခန္ဓာပရိစ္ဆေသမုပ္ပါဒ်တရားတွေကိုနာကြားတယ်ဆိုတာဒိဋ္ဌိကိုတည်မှုနဲ့ဘာလုပ်နေတာအဲဒိဋ္ဌိကိုတည်မှုနဲ့ဉ
bien tan and no. Swejaga, bien tan lone, bien tan lone. It was Swejaga, bien tan de a dredge, a jinging and pamba, a tete. Lila don't that day, yan and my pulu yara go. Did he go la blue pioam less o yin? A jinging and pamba and tete. Can not but they said la dumbo ben yan yin, pioviame. Eh, pio lily, dainty bala lily, pio lily, dainty got bala lily.
deity balare kajaro, nyambinari, tutelare, no? Ero chok de lende, toga pite sodale, takaya deitiga, boalarabe, takaya deitiga, yoga kanaguji go galu tene, ero galu petwe tare, la petwe tatamia gala bello, togari soda lara veli, so yene diari lare, se senene diari lare, logama. ဖြတ်တန်းနေတဲ့ပုဂ္ဂိုလ်တွေဟာစိုးရိမ်ခြင်းလာတော့ကတရားတွေဖြစ်ပေါ်နေတာကလည်းတက္ကရာဒိဋ္ဌိကြောင့်ပဲเนาะယုံနံခန္ဓာကိုယ်ကြီးကိုငါလို့ထင်တာကိုငါလို့ထင်တဲ့အတွက်ကြောင့်ငါလို့ထင်လိုက်တဲ့တရားနဲ့ထဲငါဥစ္စာဆိုတာလာပြီလေအဲ့တော့ငါဥစ္စာလာတာနဲ့တရားနဲ့ထဲဝိပလာတာတရားတွေဖြစ်ကုန်ပြီအဲ့တော့ဝိပလာတာတရားတွေဖြစ်ကုန်တဲ့ခါကြတော့အဲချမ်းသာမရှိတဲ့တရားတွေကိုချ
ကိုယ့်ရဲ့စိတ်ထဲမှာအဲ့ဒီလိုထင်လာတော့ယုံနဲ့ခန္ဓာကြီးပေါ်မှာတက္ကာယဒိဋ္ဌိကဒိဋ္ဌုပါဒံဖြစ်နေဆွဲလန်းလာတယ်ဒိဋ္ဌုပါဒံဖြစ်လာပြီနော်အဲအကြည့်အကြည့်ကြီးကိုမဆွဲလန်းဘူးလားအဲအကြည့်အကြည့်ဆွဲလန်းတဲ့အတွက်ကြောင့်မလို့တရားထိုင်တဲ့အခါကျတော့ပို့ပြီးတော့မသိတာဘူးလားခန္ဓာကြီးကဘလောက်ပဲသူ့သဘောပြောပြောကိုယ်စိတ်ထဲမှာတော့ငါနာတယ်ပဲထင်နေတာမလားအဲ့
ဒီကိုယ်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 ကိုယ
เผชาเปียะเมเผชาเปียะเมเผชากูเปียะเมเนาะเออดีเดฐิกัดนี่เมสู้ยิงญัญสู่ดาผิดနိုင်บ่ล่ะเอญัญผิดနိုင်เนี่ยเวถ้าว่าอုံเนาะอากองเนาะญัญเนาะไม่ผิดနိုင်มูอากองเนาะญัญไม่ผิดနိုင်เนี่ยด้วยจังนิพพานกูไม่ยောက်နိုင်มูถ้าจังวิปัตตนาชุบ้าบ่ก็นอกถ้าตักกายะเดฐิก็ปุพพก็ชีถ้าพะยาอาบ่จะเสร็จรอพะยาเนี่ยရှင်းไม่ไปบ่ล่ะเต็มปะไปถ้าเด้ ปริสัตตมุปปัตติยะนี่ฮ้อไปได้อยู่แต่จักก็ถ้าเว้ยโกวันเนี่ยมาเดฐานุตยะเนี่ยตัวก็ไก่หนีได้ดิฐิโกนานาแจ๊ะๆผุบไปอ่ะมากูだจังปริสัตตมุปปัตติยะโกไก่ลาบีสู้ยินนามรูปปริสัยตัญญายันปิสสยะปริกขัญญายันดีนัญญังโกเฉิบปุบไปรอมานาเหลียงရှင်းย่าดาโกอะล่ะเอ็งกาสนะบ้าโกเฉิบปุบไปรอมาแล้วရှင်းไปได้เนาะดีโลရှင်းไปไล่แต่คาจ้ะတော့นันยุโกปั่นๆนันๆติไม่ทัวบุล่ะ อ๋อนันยุโกปั่นๆนันๆติเลเลตักกายะเดฐิปยုတ်เลเลตักกายะเดฐิปยုတ်เลเลขันธากูบ่มาขึ้นลงกะเนตวาเลเลเออขันธากูบ่มาขึ้นลงเนตวาดาเนเออาวิสสากะแลย่อๆลาเดพุ่งผิหมู่ย่อๆลาเดเนาะพุ่งท่าเดเตียะเดย่อๆลาเดบ่าจังบ่รู้อวิสสาพุ่งท่าเดเตียะเดย่อลาดาแลโซรย่อธรรมนันธรรมฤเยผิดจิ้นๆตบอเตียะกูหม่ำๆกั่นๆเมียนลุเนาะ เอ๋นามรูปปริเสธญาณเนี่ยเมียนเนี่ยปิสสยปริกขญาณเนี่ยเมียนเนี่ยอ๋อปริเสธตมุปปะผิดจ้างฉู่จ้องญาณเนี่ยเมียนเนี่ยดีโลเมียนล่ะได้คาจ้ะတော့ခန့်ငါခန္ဓာကိုယ်ထဲမှာငါသူတို့ကယောက်ျားမိန်းမပုဂ္ဂိုလ်တ္တဝါမရှိပါလားဩခန္ဓာမှန်သမျှသည်ဖြစ်လဲဖြစ်တယ်ပြက်လဲပြက်တယ်သူတဘာဝဒီတိုင်းပါလားဒါနေစဉ်ဘဝမှာဒါကိုပဲနားလည်ရမှာเนาะအဲ့တော့သောတာပန်တို့အမြင်ဆိုတာဒါပဲမလားသောတာပန်นี่က
ဒီမှာလမ်းဆုံးတာပါပဲလို့အမြင်ရဲရင်သွားတဲ့ပုံကိုယ်တွေအမြင်ပိုင်သွားတဲ့ပုံကိုယ်တွေဒါသောတာပန်အမြင်လို့ခေါ်တယ်။ဒါကြောင့်ဥစဉ်တို့ကဒုဒ္ဒကာရမတွေကိုဖြစ်ဖြစ်အာထုပ္ပဖြစ်ဖြစ်အာထုပ္ပဆိုတာသောတာပန်အမြင်ရစေခြင်းလို့နော်။အဲတဏိပြောရင်လည်းကိုယ်တဏ္ဍာမှာရှိနေတဲ့ဖြစ်ဖြစ်ဖြစ်ခြင်းသဘောတရားကိုမြင်နေလေတက္ကာယဒိဋ္ဌိကပြုတ်လေလေ။ဟောတက္ကာယဒိဋ
ဒီတော့ဒီတကာယဒိဋ္ဌိဆိုတာကကိုယ်ဝန်ထဲမှာရှိနေတာကိုဘာကြောင့်ရှိရတာလဲမေးကြည့်တော့တကာယဒိဋ္ဌိရှိလို့အဲ့တော့တကာယဒိဋ္ဌိရှိရင်ခန္ဓာ၅ပါးကြီးကိုခိုင်နေမြဲတယ်လို့ယူဆတယ်အဲတတ္တရာဒိဋ္ဌိကလည်းဖြစ်ပေါ်နေအောင်ပါပဲမိသားစုအရေးလေးတွေအစဉ်ပြေနေတဲ့အချိန်ကြတော့ခိုင်နေမြဲနေတဲ့ဒိဋ္ဌိဖြစ်တယ်နော်အော်မိသားစုအရေးလေးအစဉ်မပြေဘူးကြတော့
အဲ့တော့နေစဉ်နဲ့မြကာလတေတာပယောဂလို့ခေါ်တဲ့အကြောင်းတရားပေါ်အခြေခံပြီးတော့မှဒိဋ္ဌိကလှည့်စားနေတာကိုဒိဋ္ဌိကဘာလုပ်နေတာတော့အဲဒါကြောင့်မလို့ဝိပ္ပန္နတာဆိုတာလှည့်စားခြင်းတမျိုးပါပဲဒိဋ္ဌိကလှည့်စားလိုက်တော့လောကကြီးကိုပျော်စရာဖြစ်နေမြင်လာတယ်ဟဲ့လားတကယ်တမ်းကျတော့လောကကြီးကပျော်စရာရှိရလားပျော်စရာနည်းနည်းလေးမှကိုမရှိတာလောကကြီးကနော် လောကရဲ့အဓိပ္ပာယ်ကိုပဲကြည့်လေဟဲ့လားဘလို့ဆန္ဒလုံးဆန္ဒထေနာလောကောပျက်စီးတတ်လို့ဘာလို့ခေါ်တယ်လဲလောကဆိုတာပျက်စီးတတ်တဲ့တရားတွေကြီးပဲရှိတာလောကထဲမှာဘာတွေရှိတယ်လဲမေးရင်ပျက်စီးတတ်တဲ့တရားတွေပဲရှိတယ်လောကုတ္တရာဆိုတာကြတော့ပျက်စီးခြင်းတရားကလွန်မြောက်သွားတာအဲ့ဒါကိုဘာလို့ခေါ်တယ်လဲလောကုတ္တရာလို့ခေါ်တယ်အဲ့တော့လောကုတ္တရာလို့ခေါ်တဲ့နိဗ္ဗာန်ကိုလိုချင်တဲ့ဆ
ဟောလူပုံရောက်လာပြန်တော့လေလူလူနှိမ့်ဆက်ခြင်းခံရမှာပဲဟိုခြင်းနာခြင်းဒေခြင်းတရားနဲ့ရင်ဆိုင်တွေ့ရမှာပဲဘယ်လိုပဲဆူတောင်းဆူတောင်းလွတ်ပါမလားပြန်ပါပါအဲပျက်စီးခြင်းတရားဟာအနိစ္စတရားမှာလမ်းဆုံးပြီးတော့မှာတည်ပွဲမှာလမ်းဆုံးရတာပဲလောကထဲမှာနေရင်ပျက်စီးခြင်းပွဲရတော့ရင်ဆိုင်ရမယ်နော်ဘယ်ဘုံဘယ်ဌာနပဲဖြစ်ဖြစ်သုံးသက်တဲ့ဘုံဟူသမျှတို့ဒီပျက်စီးတဲ့တရားတွ
Loga soda. Kana loga jigo, pine man and me boya dre. Mianswa viaga. But they said the mope. Pi jungle let sins are yade heed. But they said the mope. Cho jungle let sins are yade heed. Mianswa via sins are bonigo, sins are ji. Sakonsa, but they said rubesa, obesendi, saku winyan. Ding then ding the deep paddle. Pada bisea, we dena. We dena bisea, dena. Dena bisea, ubadana. Ubadana bisea. Gamma boa, boa bisia zadi, zadi bisia, zaramarana, doga, beri dewa, doka, dominanda, ubayada, tamoondi. Iwan me deda, giwaleta, doka, candeda, tamburio, hodi. Dam yaso of yaga, but it's at the mopago. Mercy drawn at the bido, pit jungle, sinzara, no? Pago sinzara like dally. Pit jungle, sinzara is huda. ကိုယ်တန်တယ်မှာဖြစ်ပေါ်လာတဲ့စိတ်အစဉ်တစ်ခုဖြစ်လိုက်ပြီဆိုရင်ညံတဲ့လေးလံသုံးသက်ခြင်းမရှိတော့ပါဘူးဆိုရင်အဝိဇ္ဇာပစ္စယံသင်္ခါရလမ်းကြောင်းကြီးကတော့တန်းနေလိမ့်မယ်လို့နားလည်ထားပါဒါကြောင့်နေစဉ်ဘဝကိုညံတဲ့ဘာလို့ရမလဲလေးလံသုံးသက်နေရမယ်ရှုပွားနေရမယ်အဲ့ဒါမြတ်စွာဘုရားကပရိသတ်သမုပ္ပါဖြစ်ကြောင်းကိုစဉ်းစားလိုက်တယ်တော်ရချောက်ပါလုံးနေတိုင်းနေတိုင်းဒုက္
ဒီကနေ့ဒီဘာခန္ဓာကြီးလေပဋိစ္စသမုပ္ပါဒ်ခန္ဓာကြီးလို့ဆိုလိုက်ကြတဲ့ကောကယုတ်တရားနဲ့တရားဒီသူ့ဘာသူယက်တီနိုင်တဲ့တရားတွေမဟုတ်ဘူးဆိုတာကိုယ်စိတ်ထဲမှာအလိုလိုနားလည်လာတယ်။ဘာကြောင့်လဲဆိုတော့ယုတ်တရားနဲ့တရားတွေဒီအဲအကြောင်းတရားတစ်ခုကိုအစွဲပြုပြီးတော့မှဖြစ်ပေါ်လာတဲ့တရားတွေလို့မဆိုနိုင်ဘူးလား။ အဲ့တော့အင်္ဂါ၁၂ပါးနဲ့ပြောမယ်ဆိုရင်ဟလာအဝိဇ္ဇာနဲ့သင်္ခါရဒီယုံနံခန္ဓာကိုဖြစ်စေတဲ့အကြောင်းတရားလို့ပြောလို့မရဘူးလား။အဲ့တော့ခန္ဓာ၅ပါးကိုဖြစ်စေတဲ့အကြောင်းတရားကိုပြောပါဆိုရင်အဝိဇ္ဇာနဲ့သင်္ခါရအဲ့ဒီလိုအကြောင်းတရားကိုနားလည်လိုက်တာနဲ့ဩငါတို့ပြုခဲ့တဲ့အကြောင်းတရားတွေကအခုရှိသေးလား။ရှိပါဘူး။ချုပ်ပြတ်သွားပြီ။အဲ့တော့ချုပ်ပြတ်သွားခဲ့တဲ့အကြောင
ဒီကနေ့ဆိုင်မမလား ကိုကြိုးစားခဲ့တဲ့ဒုက္ခဖြစ်ကြောင်းတရားနဲ့ပဲဆိုင်နေတေကြောင်းတရားနဲ့ပဲဆိုင်နေအဲ့တော့ဥကျင်းနာကျင်တေကျင်းတရားတွေရတာဒီဥကျောင်းနာကျောင်းတေကျောင်းတွေကြိုးစားခဲ့လို့လေအဲအဲ့ဒီဥကျောင်းနာကျောင်းတေကျောင်းတွေကိုဘာလို့ခေါ်တယ်လဲအဝိဇ္ဇာပစ္စယသင်္ခါရ
အဲ့ဒီလိုမျိုးဟလာပဋိစ္စသမုပ္ပါအကြောင်းတရားအကျိုးတရားကိုညံဝင်စားလိုက်ပြီဆိုကြတဲ့ကောကအော်ငါတို့ပိုင်ဆိုင်ထားတဲ့ယုဒ္ဓမနန္ဒမတို့ဒီသူဟာသူတည်တဲ့နေတဲ့တရားတွေဟုတ်ပါမလားအဲအကြောင်းတစ်ခုကိုဆွဲပြပြီးတော့ဖြစ်ပေါ်လာတဲ့အကျိုးတရားတသက်ပဲဆိုတော့အဲမမြဲခြင်းတရားမှာပဲလမ်းဆုံးပြီးတော့မှဖြစ်ခြင်းပြည့်ခြင်းနဲ့အမြဲမပြတ်နှိမ့်ဆက်ခြင်းခံနေရတယ်နော်ဒါ
ကျောင်းကိုဆက်ပြီးတော့စဉ်းစားပြန်ရောစက္ကုံစပဒိသရူပိသဥပိသတိစက္ခုဝိညာဉ်နဲ့တိဏ္ဍံတိဏ္ဍတိဖတ်တော့ဖတ်တာပစ္စယဝေဒနာဝေဒနာပစ္စယတဏ္ဍအဲအဲ့ဒီမှာရောတတ္တာယေဝတဏ္ဍယဘာချုပ်သွားပြီလေတဏ္ဍချုပ်သွားပြီအဲ့တော့မှဝေဒနာနိယောတာတဏ္ဍနိယောတော့တဏ္ဍနိယောတာဥပါဒါနနိယောတော့ဥပါဒါနနိယောတာဘဝနိယောတော့ဘဝနိယောတာစာတိနိယောတော့စာတိနိယောတာစရမရဏံတောကပရိဒေဝဒုက္ခဒေါမ
ကိုယ်တဏ္ဍာမှာအာသောတရားတွေရှိနေမယ်ဆိုရင်ဒုက္ခဆက်ကြီးကလည်းနေအောင်ပါပဲအဲ့တော့များသောအားဖြင့်ပရိစ္ဆေသမုပ္ပါဒ်မှာလာအကွက်ဘယ်နှစ်ကွက်ရှိတယ်လဲ၄ကွက်ရှိတယ်အဲ့တော့၁ကွက်ကလုံးလေးပြီးတော့အတိတ်ကာလတုန်းကဒုရဂရမတွေကြိုးစားခဲ့တဲ့အကြောင်းတရားတွေကိုပြထားတယ်နော်အဲ့တော့၁ကွက်ကဘာကိုပြထားတယ်လဲကိုကြိုးစားခဲ့တဲ့အကြောင်းတရားတွေကိုပြထားခဲ့တယ်လုတ်ပြီးခဲ့ပြ
ကိုဘာမှမတက်နိုင်တော့ဘူးလို့နားလေထားပါအဲ့တော့ဒီတိအကွက်ဒီမျက်စွာဖျားကနားလေအောင်ရှင်းပြတာကိုနဲ့ဆိုင်သေးလားလို့မေးရင်မဆိုင်တော့ဘူးဆိုတာဘာမှမတက်နိုင်တော့ဘူးလို့ပြောတာအဲ့တော့မတိအကွက်ကိုစဉ်းစားကြည့်လိုက်တော့ခေါင်းဆောင်ကဘယ်သူကိုလာတွေ့ရတယ်လဲအဝိဇ္ဇာကိုလာတွေ့ရတယ်အဝိဇ္ဇာဆိုတာဘာမှသိတယ်တရားတယ်လဲ အဲ့ဒီသစ္စာမသိတဲ့အဝိဇ္ဇာကြောင့်ဘာတွေအားထုတ်တယ်လဲပြုပြင်မှုသင်္ခါရအားထုတ်တယ်ဒါတိအကွက်မှာဘာတွေဘာကြိုးစားခဲ့တယ်လဲမေးရင်အဝိဇ္ဇာရဲ့သင်္ခါရရဲ့ကြိုးစားခဲ့တယ်အဲ့တော့ဒါကိုကြည့်ချင်းအပြင်အဝိဇ္ဇာသင်္ခါရတွေလားဆိုတော့မဟုတ်ဘူးတဲ့ခေါင်းဆောင်အဖြစ်နဲ့အဝိဇ္ဇာသင်္ခါရကိုပြထားညာတော့လေမြုပ်နေတဲ့အကြောင်းတရားတွေကိုပရိသတ်သမုပ္ပယ်ဉာဏ်နဲ့
เอ่ออติจ้องชิ้นอ่ะ5บาติหมึกนี่แหละหมึกกั่วดิโกพอตอกขึ้นแม้ဖြစ်တယ်ဗောအဲ့တော့တိတ်กั่วမှာခေါင်းဆောင်နာကတော့အဝိဇ္ဇာအဲ့တော့မှာအတိတ်จ้องชิ้นอ่ะ5บาကိုယုတ်ကြည်လိုက်တော့အဝိဇ္ဇာသင်္ခါရတဏှာဥပါဒံဘဝအဲ့တော့လုံးလေးပြီးတော့အတိတ်ကာလတော့ငါအတိတ်จ้องชิ้นอ่ะ5บาပြည့်ပြည့်စုံစုံကြိုးစားခဲ့တယ်လို့နားလည်ရမယ်ဟုတ်ဗနဘာကြိုးစားခဲ့တယ်လေ5บาကြိုးစားခဲ့တယ်
ตินคาระปิสสยาวิญญาณเนี่ยอ๋อวิญญาณเนี่ยสรุปตินคาระเนี่ยวิญญาณเนี่ยสัสสัมมุผิดมาตัวบ่ล่ะเอสัสสัมดาโก 80ပဲရှိတယ်လက်၄ចောင်းထောင်ကြည့်လိုက်ပေါ့လက်၄ចောင်းထောင်ကြည့်လိုက်ရင်အကြာကဘယ်နှခုပဲရှိတယ်လဲအေးဒီသဘောပဲဟာအကွက်၄ွက်ရှိ냐တော့လဲအဆက်ဒီ 1 ကွက်နဲ့2ကွက်လဲဆက်ဆက်နေတယ်ဟော 2ကွက်နဲ့3ကွက်လဲဆက်ဆက်နေတယ်ဟော 3ကွက်နဲ့4ကွက်နဲ့လဲဆက်ဆက်နေတယ်4ကွက်နဲ့1ကွက်နဲ့လဲဆက်ဆက်နေတယ်ပြန်ပြီးတော့အဆရှာလို့မရအောင်အဲဆက်ဝိုင်းကြီးလုံးချလိုက်သွားပြီအဲ့ဒီလုံးချလိုက်သွားတာကိုပဲဝတ်သုံးဝါလို့ခေါ်တာကိုအဲဝတ်ဆိုတာလုံးချင်းလဲချင်းမလားအဲဝတ်ဆိုတာလုံးချင်းလဲချင်းဘာတွေလုံးလဲလိုက်နေတာလဲ
တေကွယ်ရဲ့နှစ်ကွယ်ရဲ့သုံးကွယ်ရဲ့လေးကွယ်ရဲ့အဲဒီအကွယ်လေးကွယ်လုံးချလိုက်နေတာကိုအဲပဋိစ္စသမုပ္ပါဒ်ဝတ်လဲတယ်လို့ခေါ်တယ်နားလဲတယ်နော်အဲ့တော့ဝတ်သုံးပါးလို့ကြည့်လိုက်မယ်ဆိုလဲတေကွယ်မှာဒီမှာပါရှိတယ်လေအဝိဇ္ဇာအဲဒီအဝိဇ္ဇာကဘာဝတ်တယ်လေကိလေသာဝဟောသင်္ခါရကကမ္မဝဟောအဲ့တော့တေကွယ်မှာဒုဒ္ဒကာဓမ္မတွေဝတ်ဟလာဘယ်နှပါးကြိုးစားခဲ့တ
เออกิเลสตัวนั้นกามวจุษาแก่ได้ด้วยจ้ะดีมาลาพี่รอสัสสะบีกันนี่จุษาดาโกกันหยอดตัวเองกันก็จุบี้เลยมะล่ะอ๋อจุบี้เลยรอติงคาระปิสสยาวิญญาณน่ะหุบพี่เนาะติงคาระปิสสยาวิญญาณเนี่ยสรุปติงคาระเนี่ยวิญญาณเนี่ยสัสสะไม่ตัวบุล่ะเอวิญญาณสรุปล่ะปฏิตันนี่ฌาติเว้ฌาติสรุปดุขขปอลาดาเว้ลิเอถ้าจังวิญญาณกูเสรอพระจีก็ดุขขติสสายิปแปมทาอูล่ะ เออนี่ก็มันคุลงมาชีเดล่ะเตยโกริอกงลงโนดิบาเทศาเลยเอดีดุขขาจีกันโมโหขาจะลาราหุเยล่ะโมโหครับเอยีเรก็ถั่วลาราหุเยล่ะโมโหครับลุงลิบิโตอติกาลารงาวิปปนะบาจูซาเกลุนะบาจูซาเกลุบาวุเนบาวุกิเลสาวุเนกัมมาวุเออกิเลสาวุเนกัมมาวุจูซายิวิญญาณนายุตละนะภาตะเวรณาฌาติอุปปัตติโพวะตระมรณะลุขอเดวิบากะวุชิบามะยาวุล่ะ เออดาภิญดุริกาธรรมฤวิตตงวะเลนิเดะลุไม่สนใจมุล่ะเออสัสสะมุจังวิตยาฤกาแลเลกุนาโกเออสัตนิเตเมกาลาเปโลวิตยาฤไม่เลวูล่ะเมนครับเออดีมาดุริกาธรรมฤกาติงคาระเนี่ยวิญญาณเนี่ยสัสสะเตสุญญาโดเลติงคาระล่ะดีตะลงเนี่ยจังหุบบ่มะล่ะเออติกั่วมาชื่อเดอะอาอาลงกไว้เปี่ยวพี่รอเจซูปิ้วไล่ตาติงคาระสุญญาโดเล เอออติเจ้าชิ้นอย่างงาบ้านเนี่ยเปลี่ยนเอาไว้ซะติงคาระตัณหาอุปาทานภวะเอกาลันตรงญาณเนี่ยเปลี่ยนลุงเลยพี่တော့อติกาละเอเจ้าเตียเนี่ยเปลี่ยนอติเจ้าตะลวะติสสาโลเปลี่ยนตมุริยะติสสาเออดีติกั่วมาชื่อนี่แหละเจ้าเตียผู้ตะญะรู้ดีล่ะเจ้าตะมะผู้ตะญะรู้ดีติงคาระมาลาสุตัวดากรรมมาลาสุบีเลยเออกั่นอ้างก้องเนี่ยกาจะรอดีมาสัสสะไปไล่ดิ ဆက်ဆက်ပြီးတော့ဝိညာဉ်မရဘူးလားအဲဒုရခာဓမ္မတွေကကံမဲမြင်တာကိုမြုပ်နေတဲ့တရားတွေမြင်ပါစေကံကြောင့်ဖြစ်တာမဟုတ်ဘူးခေါင်းဆောင်ကအဝိဇ္ဇာအဝိဇ္ဇာရှိရင်တဏှာဥပါဒံကပါပြီးသားပဲကိလေသာဝတ္တုံးပါလေအဲကိလေသာဝတ္တုံးကဘယ်သူတွေလဲမေးရင်အဝိဇ္ဇာတဏှာဥပါဒံအဲစဝိုင်းကတိတ်ွက်ကိုအဲ့လိုမြင်ထားရမယ်နော်အဲအဲ့တော့မှတိတ်ကွာမှာဝိပ္ပနဘာကြိုးစားခဲ့တယ်လဲဆိုတော
ဝိဇ္ဇာဖြစ်เสียသင်္ခါရဒီလိုနားလေထားအဲ့တော့ဝိဇ္ဇာဖြစ်เสียသင်္ခါရကျိုးစားလိုက်တော့ဒီမှာဝိညာဉ်နဲ့ရုပ်အစရှိတယ်ဝိပါကဝေရှိပါးရမနေဘူးလားရပါဘူးအဲ့တော့ဝိပါကဝေရှိပါးရတာဒီလေဘာကြောင့်ရတာလဲဆိုတော့အဲ့တော့ပြစ္ဆုတ်ပန်ခန္ဓာမှာခေါင်းဆောင်နေတာကဘယ်သူလဲဝိဇ္ဇာဒါကိုမှတ်ရမယ်နော်အဲပြစ္ဆုတ်ပန်ခန္ဓာမှာခေါင်းဆောင်နေတာဘယ်သူလဲဝိဇ္ဇာအဲ
တော့အဝိဇ္ဇာကအာဟုတုသင်္ခါရကိုထုတ်လုပ်ပေးတယ်တဲ့။ဩတဏ္ဍာကကျတော့ကုတုသင်္ခါရကိုထုတ်လုပ်ပေးတယ်။အဲ့တော့ဒုဒကဓမ္မတွေလုံလည်ပြီးတော့အတိတ်ကာလတုန်းကအဝိဇ္ဇာကနောက်လိုက်တဏ္ဍာကခေါင်းဆောင်ခဲ့တာ။ဟုတ်လားဘုရားခေါင်းဆောင်ခဲ့တာလေ။အဲဘာကြောင့်ဦးစင်းကအဲ့လိုပြောရသလဲဆိုရင်ရရှိထားတဲ့ယုံနံတရားသင်္ခါရတရားတည်းတည်းဟုတ်လားသုခရိခန္ဓာဖြစ်နေလို့ဘာခန္ဓာဖြစ်နေလို့ဩလူခန္ဓာရလူခန္ဓာရခဲ့ကြတာမလားအဲ့တော့လူခန္ဓာရခဲ့တာဒီဘသူကခေါင်းဆောင်လို့လေတဏ္ဍာကခေါင်းဆောင်လို့အဲ့တော့တဏ္ဍာကကုသိုလ်တရားကိုထုတ်လုပ်ပေးတယ်ဟောအဝိဇ္ဇာကကြတော့အာကုသိုလ်တရားကိုပဲထုတ်လုပ်ပေးတယ်ဒါပေမဲ့ဒီလိုခွဲခြားပြီးပြောညာတော့လေအဝိဇ္ဇာရှိရင်တဏ္ဍာကရှိပြီးသားပဲနားလည်လေနော်ဘာရှိရင်အဝိဇ္ဇာရှိရင်တဏ္ဍာကရှိပြီးသားပဲဒါကြောင့်ကျေးဇူးတော်ရှင်မိုးကိုဆယ်တော်ဘုရားကြီးကဆဝိုင်းအလေတဲ့တဲ့မှာမူလနဲ့ပြဆိုပြီးတော့မှအဲဆက်လုံးကြီးကိုအနီကြီးနဲ့ရင်းပြထားဘူးလားအဲဘာကြောင့်ဒီအနီရောင်သုံးတယ်ထင်တယ်လေအဲဒိန်ဂျာဒိန်ဂျာဟုတ်ကဲ့လားဗါတဲ့လေဒိန်ဂျာဆိုတာဗါတဲ့လေအနီရယ်ရှိနေပြီအဲ့တော့ဒီကောင်းနှစ်ကောင်းဝမ်းထဲမှာရှိနေတယ်ဒါကိုပြောတာဘယ်သူနဲ့ဘယ်သူလဲအဝိဇ္ဇာနဲ့တဏ္ဍာ
အဲ့တော့အဝိဇ္ဇာနဲ့တဏှာရှိနေမယ်ဆိုရင်အဲ့တော့တန္တရာအရှိဆုံးကိုအဝိဇ္ဇာကအုပ်ချုပ်ထားတယ်တန္တရာအနောက်ဆုံးကိုတဏှာကအုပ်ချုပ်ထားတယ်ဒီတိုင်းတန္တရာလည်ခဲ့တာကိုအဲ့တော့အဝိဇ္ဇာရှိနေတော့ပြစ္ဆုတ်ပန်ခန္ဓာရတယ်ဟောတဏှာရှိနေတော့နောင်နာကခန္ဓာရတယ်ခန္ဓာတွေကြက်လေကန်အစမပြတ်အောင်ကျေစုပြုနေတာအဝိဇ္ဇာနဲ့တဏှာပဲနားလည်တယ်နော်အဲ့တော့ပြစ္ဆုတ်ပန်
Bandara she zombo. Hobby no, Bobana set look corre. Bali lubioro, Bobana set, and Yamalu Bioja Bazo. Dandara she zongo gongs on naga. Awaysa. Awaysa Zura Bamadigre de Arele. Roman disamadilla, Awaysa chin, Lochinalo, lowly them ya. Dinkara, oh Dinkara, Bissia. Winyana, ho winyana bisya, nama ruba bisya, tala yerena bisya, pado, pada bisya, widena. It was a 1 year, Uzimbaga Biomeso in Bebe Chema, Tigwan and Nigwam Shibula, or Tigwan and Nigwama Ingabanabashi. Tishapili? Malikuna ba. Timaga Tigwama, Oiza, Tinkara. Imaga, Wayne, Nanyo, Tala Yedena, Pada, Widena, Pandaba, Nava, Poundido, Conaba, Eri Conaba Lundi, Piso Bancanago, Paduga Pisi Dale, Poundido Biolaidano, Tandara, she zongo Pisi Radi, Oizaga Pisi De, Roma, the Oiza Jamolu, Tinkara Piade, Pubianago, Pubiano di Mahla, but it dani, Wayne Mayavula. Oh, when you young, now you did yard and now you jaw. Oh, yes, in Nankan Liago say Dala Yerinari, Pibolade, Dala Yeranajan, Dirty Moo, Padari, Bolade, oh, Padajan, Kanzajani, Pibolade, Kanzajan, Widenari, Pibolade. Rodinia, Madanda, she's on the Badugan Gons on it, Ale Sodo, Awaysa. Eroma, but it's at the moment, Yango, Kum Yuji de Kajaro, Widenabisia, Lehla, Parele, Widenabisia. Behaw lekwe yamle. Awaysa lekwe. Parele. Wouldn't abuse ya. Awaysa. Did you let us salu miabula? That lekwe yamle, no? Ero di no gandhi, wouldn't not no gandhi be Roma. La you lacing, la tena malay babene, balai ladle. Awaysa lai lade. Ero awaysa lai nyado le ingagado. Abuse on join Santa Babemala. Ero di masenza di laivo. Di awaysa she nyado le. Always I see Balamele, Dana Lame, Hodana Shee, Ubadan Lame, Hovino, Roma Ubadan Shee, Gamavo Alame, O Gamavo Abisia, Zadi, Zadi Bisia, Zaramarena, Rodini Amaro, Widden Abisia, Balu Lequiamele, Always I look Lequiame, Pajon Dilu Quia the Leso Yene, Piso Ban Canari go Pisidaga, Always I got Pisida, Duga Balu Tadale. Gongsong Tarago Mulana Bab Mabani de Awaysadi Piso Bankana Yajong Doga disappe Jauma Baduga Gongsong Nilu Awaysaga Gongsong Nilu Dilu Levidole Uzenu Sinsalu Miabula Oh, any no Levido Sinsale de Kajaro Dandara She Zungu Gongoji Nale Lade Bago Nale Ladale Eh Dandara She Zungu Gongoji Nale Lado Dore di digwane nigwe di palukerale. Sasa kera la digwane nigwe la palukerale. Roma digwane nigwane sasa kera go nale the wopaulai de kajaro. Always abyssia tinkara abyssia. Winyane digwane nigwe sabi no. Ero digwane nigwe go salai dadi ide. Dandara she is Roma. Baduga gongs on lo. Always a gongs on lo. Ero dandara she is ungo nale lai dane ide. Sasanide la the vote of Wawago Nyanema Shinduari. Sasanide Jongriago Shinduari at Raja. Dandara Shizungu Nale Jendi. Oxida de Digo Pejin. Ago Pejinle? Rogoya Danema. Jiso Bankanago Gons on Nidaga. Awaysa. Rajam Dandara Shizungu Gons on Naga. Awaysa. But Rodi Awaysa di Bamadide de Arele. Yes, I'm a dear dear. Roman, this I'm did it. Always I see Lochina Loba, lowly them ya. Tinkara, oh, Tinkara, Bisia, Oinane, Tigwan and Nick with Sasam Duabula. Ero Sasa Duara go Nale Lido, Tandara, she is so Jamolo, Piso Bancanari, Yagevi, Hodeli,
လုံးလေးပြီးတော့အတိတ်ကာလတုန်းကအဝိဇ္ဇာသင်္ခါရကြိုးစားခဲ့တဲ့အတွက်ကြောင့်မလို့ဒီမှာပြစ္ဆုတ်ပန်ခန္ဓာရတာမလားအဲ့တော့ပြစ္ဆုတ်ပန်ခန္ဓာရတော့လုံးလေးပြီးတော့အတိတ်နဲ့ပြစ္ဆုတ်ပန်ဒီသင်္ခါရပြစ္ဆယဝိညာဉ်နဲ့ဖြစ်နေဆက်ဆက်လိုက်တယ်အဲ့တော့ဆက်ဆက်လိုက်တော့ဆက်ဆက်နေတာကိုသဘောကျရင်ပြတ်ထွက်သွားတယ်လို့အယူမှားတယ်ဘာတည်းထိပြုံးမလဲဥစ္စေဒါတည်းထိ
ตันนาโลจินาโกเอรอโลจินเป็นโลจินญาตอแลบีมาฌาติปิสสยาฌารามรณะไม่ရှိဘူးล่ะရှိပါတယ်เอรอนောင်ตันตระอสงโลขอတယ်ตันตระနောက်สงโกနားလဲလိုက်တော့อ๋อငါတို့ခန္ဓာမှန်သမ्या ဒီသိခြင်းโอခြင်းသိခြင်းမှာလမ်းမစုံဘူးล่ะစုံပါတယ်ပရိစ္ဆေသမုပ္ပန်တရားเนาะနည်းနည်းလေးလေးနှံ့နေပြီเนาะအဲ့တော့နောင်အနာဂတ်ခန္ဓာကိုဖြစ်စေတာက တဏ္ဍာအဲတဏ္ဍာကြီးထွားလာတော့ဥပါဒံဥပါဒံကြီးထွားလာတော့ကမ္မဘဝအဲ့တော့တဏ္ဍာဥပါဒံကံလို့ဆိုညာတော်လေဘာသစ္စာထားမြောက်သွားတယ်လေသမုဒယသစ္စာထားမြောက်သွားတယ်ဘယ်တဲကနေပေါက်ဖွားလာတာလေဒုက္ခတဲကအဲ့တော့ဒုက္ခသစ္စာတွေကသမုဒယသစ္စာတွေပေါက်ဖွားတယ်အဲ့တော့သမုဒယသစ္စာတွေပေါက်ဖွားခြင်းသည်ပြစ္ဆုတ်ပံအကြောင်းတရားတွေဖြစ်သွားပြီအကြောင်းတရားတွေဖြစ်သွားပြီနော် ကံနေထားမမြောက်သွားဘူးလားအော်ကံနေထားမြောက်သွားတော့နောင်အနာကမှာဇာတိမရဘူးလားဇာတိရရင်ဘယ်မှာလမ်းဆုံရမလဲဇာရမရမသိခြင်းမှာလမ်းဆုံရမယ်ဥခြင်းသိခြင်းမှာလမ်းဆုံရမယ်ဟောဥခြင်းသိခြင်းမှာလမ်းဆုံလိုက်တာဆိုတော့ငါတို့ဘယ်ဘဝဘယ်ခန္ဓာပဲရရနောင်နာကမှာအကြောင်းတရားကြိုးစားရင်နောင်နာကမှာလွဲเสียရှိရလားရှိပါဘူးအဲအကြောင်းပြည့်စုံရင်အကျိုးကလာမှာပဲဒါကြောင့်မလို့နှိကွက်နဲ့သုံးကွက်ကိုဖြတ်ပ
galabello. Etandara di nauson sura lao mamala. Etandara nauson la the young galabello. Sadi miabula. O Zadi yayin, Dokadis, Ojin Najin, Tijin di Mababula. Eri Ojin Najin, Tijin di Ari, Tandara nausongo, Nade Lady Kajaro. O Naru Bekanave yaya, Pesia mago. Bekanave yaya. Eri Lu Nale Dore Kajaro, Tandara nausongo, Nale ye. Tatara deity beauty. Nale reno. Tandara shizongo, Nale ro. Ozeda deity beauty. Mon Tandara nausongo, Nale ro. Takaya deity beauty. Ero Durgara Marigo, La Bobana Sadi, Le Basidale, Oisane Danave, Mulane Piano. Ero di Mulane Piama, di Awaisadi, Deity Zia Shide. Parele, Awaisadi Basia Shidele, Deity Zia Shide. Ero Deity Zia Shide, Dredjomulude, Deity Zura Badiale. Mayonswa Mine de Ya, Mina Mandala Mani de la. Awaisaga, Bazia Shidele, Deities Yai Shide, Ero Deities Yai Shide, Dredjomalu, Yashida, Dokago, Miela. Oh, Ujin Najin, Dijin, Dia, Dokago, Miela. Kanangava, Yonandia, Dokago, Miela. Baduga Pontadale. La Badune, Bombido, Pontadale. Deitine. Takaya, Deitine, Bombido, Pong like De Kajaro. Tandara Shizida, Bo. Washizida, Le. Ero Tandara Shidi Dadi Tandara Shizoma Awizaye Tagaya Deitiye Bombiroma Dogri Bongu Pichalaida no Ero Tandara Nausungu Dwalaide Kajaro Dima Loba Danami Shibula Loba Danaga Bazia Shidalesuro Loba Zia Shide La Danaga Loba Zia Shide Ero Loba Zia Sudaga Suda Lujendala Kauna Lujendala Lurain Luranha, Lujin de Loba Tena, she needed a dredger, Kauname, Lujine, Kauname, Minjin, and Kauname, Jajine, Ero Loba, she needed a dredger, Loba Zia, she needed a dredger, one, Duga Tugri Boago Pisside, no? Beboago Pisside, Abbe me, Beboave, Yaya, Tandarade, Ma Ujin, Najin, Tijin, Doka de Yari Babe, Marushon needed Lanjongiha Ujin, La Uzo Lanji, Nazo Lanji, Tizo Lanji, Doka Lanjongi Babe, Lu. Madiyang la baduga chot hadale. Dabi awezane ten hadi. Nyabu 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 ro lena babe. Paziai be shishi. Nobe zongjaro tandara bonega lumyo quim maya ao. Awezane ten hadi balut hadale. Po o piro, chele biro. Lezat hade lumasunai bula.
เออเลซ่าท่าเดดีมูลาสวัญญีโกเป็ดฉินเนี่ยคาจ่าတော့เออวีรณาเนี่ยตัณหาจ้ามาญัญต้วยอ่ะมาบ่ปาต้วยอ่ะมะเลญัญต้วยเออญัญต้วยจิไม่ใช่บาวุโซยินตันตระโกเลเซอุมาเว้ลิเออเออมาดูตะกาธรรมฤาปริสัตตมุบเป้สวัญญีเดตนาโรจีโกเด้ล่ะตุฏฐะมยะญัญเนี่ยนาจ้ายะเมอ๋อตุฏฐะมยะญัญเนี่ยนาจ้าเลยโซดาญาตปริญญาลูกขอเด้เนาะ เออตุฏฐะมยะญัญสุดาบาได้เลยญาตปริญญาญาตปริญญาเนี่ยขันธ์ဖြစ်စဉ်ကိုတည်တည်ချာချာလေ့လာသုံးသပ်ရမယ်။ဩလေ့လေ့လာတည်တည်ချာချာလေ့လာသုံးသပ်လိုက်တော့တန္တရာအရှိဆုံးကိုနားလေသွားတဲ့ခါကြတော့ဘာဒိဋ္ဌိပြုတ်တယ်လဲ။ဥစေတာဒိဋ္ဌိပြုတ်တယ်။တန္တရာဟာအနောက်ဆုံးကိုနားလေသွားတဲ့ခါကြတော့ဘာဒိဋ္ဌိပြုတ်တယ်လဲ။တတ္တရာဒိဋ္ဌိပြုတ်တယ်။ရှေ့ဆုံးမဖြစ်ဖြစ်နောက်ဆုံးမ
อวิชชาเนี่ยตัณหาที่ขันธ์5เองกูตีสอดดาบล่ะบากูตีสอดดาเลยเอ้ดูดกะธรรมะนี่แหละขันธ์5เองกูตีสอดเดแล้วแต่อสิทธิ์กูเปล่ามาส่วนอวิชชาเนี่ยตัณหาเว้ถ้าจังเมษวาพะยากะหล่ะอนิกาษาติตันตาเลยโซดาบ่รู้ดาเลยอุรังจุดาเฮ้หล่ะตัณหายอกจะเลตะมาตินทีบวชเมษวางาเยขันธ์5เองกูจิ้งแผ่เมษวาตีสอดลาแกบี อะไรเดิมอะไรเดิมพวกนี้ตัวกูหล่ะมีเปียเปิดแต่ไลน์ไหนเนาะเอ๊ะแต่หน้าเนี่ยอวิชชากูไหนมาตัวบูล่ะมูล่าเนี่ยพี่อ่ะมีเปียตัวเลยเนาะเออมูล่าเนี่ยพี่อ่ะมีเปียตัวเราเมื่อสัปดาห์อุดรจูบีบ่เออโก้ยขันธ์5เองกูตีสาวนี่ด่างาอวิชชาเนี่ยเดินหน้าเออเราอวิชชาเนี่ยเดินหน้ากูมีเนี่ยมีเนี่ยเนาะเพลเพลชามจะไล่เดนเนาะเอ๊ะมีเนี่ยมีเพลเพลชามีรู้มาอ่ะมีเปียมูล่าดีกูหล่ะตัดไปไล่เดข้าจ้ารู้ เนี่ยสวามีอย่างเงี้ยวันเนี่ยมาชีได้ละเอ้เนี่ยสวามีอย่างเงี้ยวันเนี่ยมาไม่ชีได้เลยด้วยเจ้ามือลูกเอ้อดินคาราพี่ตัวบีดินคาราหมดดอกบุ๋นเนาะมาพี่ตัวบีเลยอดินคาราเออดินคาราพี่ตัวเองขันธ์5กูยี่นอกเดพันเปลี่ยนบีรอดีสาวไหนเอามาละเอ้ดีสาวจะไม่ชีรอดีมูลานะบ้าพี่ตัวดัวลูกแต่พี่ดูดีการมาดีเลยกูบอกว่าเสกกูบอกว่าขันธ์5ชีโซนเอาสงูลูกบีนี่เลยเอ้ดีขันธ์5เสกยังจีกูพี่เสกจีเย่ บางคนเพี้ยชาบีอะไรเอาไว้จานเนี่ยเดินหน้าไปลุยเล็ดเด็กก็ด่าไปเนาะเด็กที่สุดอะไรไปฮะปอกพ่อลาดาโรเอาไว้จานเนี่ยเดินหน้าก็ปอกพ่อลาดาไปโต้ตาเดียร์สุดอะไรเอาไว้จานเนี่ยเดินหน้าก็ปอกพ่อลาดาไปกี่ลีดาเดียร์เดียร์ก้องสองกูเออกี่ลีดาเดียร์เดียร์ก้องสองสุดโรเป็นยังเล็ดเด็กที่สิ่งนี้จะมีการลาเบลโลที่เป็นยังเล็ดเด็กก็ล่ะมันรู้จะมีการลาเบลโลที่เทมาเป็นลูกชายนี่มาเวลี เออมาเปล่าจ้าลูกส่วนยงลีหามยี่จีกูมองดูบ่เนาะยงลีจ้าบุเรบล่ะยงลีก็มาเส้นส้มมาโยมาเส้นส้มเนาะยี่จีก็บาเปล่าเดเลยที่ยงตัวโตหลังยี่ปัดดาเวงาบ่มายี่จีดีบ่มายี่จีก็เปล่าเนาะงาบ่มาเส้นส้มมาละสุดโยงก็เส้นหนาเดบ่งาดีดีลิส้นหนาจ้ารู้เปล่าเลยเส้นยี่ลิส้นหนาจ้ารู้ไม่เปล่าบุโอเคละเอ้อยงก็บาเล่าเดเลยเส้นหนาละเส้นหนาละ ยี่จีกูเส้นหนาเราคงจะได้บ่เออเราคงไม่คงจะได้เลยเอาก็บาชีนี่ละยี่จีมันลูกเงี้ยไม่ยาเดบุเลยเออเราไม่ยี่จีมันลูกเงี้ยไม่ยาเดี๋ยวมีการลาเปล่าเนาะเปล่าเอาไปคงคงลูกบอกยาเอาไม่คงคงเนบอกยาเอาไม่คงคงเอ๊ะพี่มาบอกยาเอาไม่คงคงเช่นเดียวกันเนาะยี่จีบอกเปลี่ยนจ้ามาเว้ยยี่จีก็ไปดูเลยเอาไว้จานเนี่ยจะหน้าเว้ยเออตู้เย็นเล็ดวิ่งกันมาลูกเงี้ยคุยไม่ยาบาบุส่วนยี่ ตั้งแต่เราเล่นจริงเลยอยากเอาแม่น้องทุกครั้งที่ตุยอยากเอาแม่น้องโซยมูรีเลยเอ้ตุยเอาแม่เป็นรูปมาเสพยามาบูโซยมูตัวก็กิ้งกิ้งเลี้ยงเนี่ยเจเนโซยล็อกการ์ดมันนี่เนี่ยโอเคละล็อกการ์ดมาเราโซยนี่รับไปมาละเอ้สิไม่ใช่เลยปุยะสิไม่ใช่เลยปุยะอุ้ยนี่เราบูบาบูเด็กการ์ดมาเรื่องลูมาเลยโอเคละพอมีเรื่องจะปุยะลูละลูมาบูปุยะไม่ไม่ทาร์ ก็เนี่ยเขาทุกทารายด่าเลยเออเขาเนี่ยทุกมันทายเนาะยาวลามาบลาเออด่าดีบ้าชีโลเลมเมจิโรเอาไว้ซานเนี่ยแต่หน้าชีนี่โลเออเรามูลานเนี่ยบ้าชีนี่จะมีการลาเบลโลเออบวชตั้งแต่ไหนก็เป็นรอมาลูกเก่งกว่ายามาบ่ผู้แต่จะมาลูกมีบ้านหน้าบ้านเนี่ยดูเร่เนาะบ้านเนี่ยดูได้เลยเออดีเอาไว้ซากะพากันเนี่ยดูเร่เลยหลังแต่หน้ากะมีกันเนี่ยดูเร่ แต่จะมาลุ้นละแล้วก็นึกว่าเบ็ดยามมาที่กูขอเรียนยาจารอย่างนั้นมาที่มีดีเด้อ
มีบานะบากูตัดอยู่เอ๊ะเงี้ยงใจยังตัวตัวเลยตรีเด้ปุรุษเนี่ยมีสิเลยตัวเราบ่เนาะโอเคละมีบานะบากูตัดอยู่สุดแล้วเป็นเนี่ยบาลีมีบานะบากูตัดลายยิ้มเป็นสันนิษฐานที่มาบ่ถ้าเป็นไม่ละเอาไว้สันเนี่ยจะนาดีตันตระเย่มีบานะบาเบ่ละเอาไว้สันเนี่ยจะนาก้าตันตระมีบานะบาที่มีบานะบาจะรอจีสุกันยามาเนาะเขาพิจารณาบาลูอ่ะมั้งเลยแต่เบียมาคุยจะรอบาลูนี่เด้เลย เออกองหมดเดียวมีรอผู้บุกหมดนี่ละเออกองหมดเดียวมีรอเอาไว้สันเนี่ยจะน่ากูผู้บุกนู้นละหมดนี่เดียวกาลาเบลูขานาเรียเอามาเบลีโอ้ชิกซงขานาญาไลน้องซงขานาญาไลซงมาเมล่ะเอ้พี่เจ้าชูจงนี่ซงมาเมล่ะเออประเดี๋ยวจะต้องมุ่งไปใส่ยาจีวันต้องมาลุเล่เลนี่เอามาเบ้เอ้ละอิงกาลีบาลุเล่เลนี่เอามาเบ้ละอิงกาสันบาลเล่เลนี่เอามาเบ้มุ่ยเล่เด็กกาโร เอ้ามาดีเอาไว้สันเนี่ยจะน่าเบลูน่าเลยท่าบ่าเอ้ามาดีเอาไว้สันเนี่ยจะน่ากูเด้ล่ะบาลูเบียมเลยเพชรเบียมเอ้าเพชรเบียมเลยมีสุโรขานาเรกูยันด้วยมีรอชัวมาบ่บาลูยามเลยขานาเรกูยันด้วยมีชูเอ้ายันด้วยมีชูเด็กข้าจารอปฏิเสธต้องมุ่งไปกูยันโซอุสวาปัตมาลีลายามเนาะอ๋อลีลาเรียนกูล่ะดูดามียาเนี่ยลูกคอเรียาดาบริยาลูกคอเร เราเล่นลาบีบีโซยเนี่ยสวาบีฮะปีเดียเนี่ยเซนามียาเนี่ยขานาโกเรโกเซนซายาเม่เล็บเป็บีโรบาลูนี่ยามเลยเซนซาจีไลเราเซนซาจีไลโดยูดียาเนี่ยเนี่ยเดียเวชีดาบาลาโอยูดียาเนี่ยเนี่ยเดียดีพิเลพิเดพิเลพิเดงาบาเยล่ะเอาจำไม่มาบาเยล่ะเออเอริลูเซนามียาเนี่ยเนี่ยสวาบีฮะปีเดียเซนามียาเนี่ยเซนซาไลเซม่าฮอบีโน เออเส้นทางไหนเด็กข้าจะรอภาวนาไม่ยันเนี่ยเสบีรอชูบัวเออภาวนาไม่ยันเนี่ยเสบีชูไหนดอกยูดีอาชูไหนดอกเลยเสบีรอเปลี่ยนนิราเวอุจนาลีจีไหนเปลี่ยนนอเลยเสบีรอเปลี่ยนนิราเวโอ้ล่ะสิคลิลูกคนเดียววันนี้เนี่ยขานาลีจีไหนเปลี่ยนนอเลยเสบีรอเปลี่ยนนิราเวโอ้เออเรามาขานาตัวบ่ขานาเปลี่ยนนิรางาเสบีเอ้โอ้ชูเดียงงาแม่เสบีก้าบาดิสาโอ้กูดันเนี่ยมาปูจีนาบ่มาบาดิสาบ่นิราเลย ดูข้าเจ้าสาบานีดาเอริดูข้าเจ้าสาวกูเรื่องจริงจริงอันเป็นแท้ๆพาลูยามเลยชูบัวยามเอ้ยเราดูการมารียันดูรีก้าไหวมาท้าบุลาเอ้ยมาวิ่งตัวดองเสร็จรอยย้อนดูยันดูง่ายเอาดองไหวท่าเด็ดเนาะกิเลสยันดูรีเล่ไม่ชีบุลาโอ้ขานายันดูรีเล่ไม่ชีบุลาเอ้ยเราเจ้ายันดูไหวท่าทุยเอาจ้ากะพี่ทวีบุญยันแล้วเอาด่าเลยพี่ไม่ทวีแล้วทวีมาหูจี เออยันดูเรื่องไหวท่าเย็นเนี่ยแล้วบอกเลยไม่ใช่บุล่ะเออเอ้ยอุจันรู้แม่กินลีกันแล้วบอกเลยเนาะเอ้ยแม่กินแล้วบอกกันนี่บีรอมาพี่ทวายมาเออดีแม่กินแล้วบอกกันพี่ทวายมาทะเลียนอุจันหาเจนเตจินดูข้าลีกันลมยาวไหนมาเนาะเออพี่ไม่ทวายบุษย์ส่วนเนาะตั้งแต่เราเวสลูกเดียมามีอุจันไหนมีอุจันไหนมีจ้าเอามามาละเอ้ยเราจะมาลูยันดูไหวท่าทุยเอาจ้ากะพี่ทวายบุญยันแล้วบอกด่าเลยพี่ไม่ทวาย แล้วทำไมเขาเจ๊ไม่เส้นลู่เลยเอจีเลนดี้ยี่เส้นสี่เลยไม่เส้นเย่กันทำไมเขาเจ๊เราคิดเลยด่าจริงจริงเลยก็เปียบ่อนี่ด่าเนาะเออปุรุษเองปุรุษเองสุดาคิดเลยด่าจริงจริงเลยไม่ใช่บุล่ะเอริคิดเลยด่าจริงจริงเลยกูไม่ยี่เส้นเนี่ยบาลูเปียมาเลยเสียจอบียามเออเราไม่ยี่เส้นเนี่ยเสียจอบียามากูไม่เสียจอบเนี่ยกันไปมาเย็นนี่ไม่ส่วนยังกันเปียดอบียาสีบามาละ เอ้ไม่ใช่จอดเลยปกุเย่ละเปียลูน่าเลยท่าบ่กูดูดการมาเรื่อยดีตามนารีเนี่ยจงใจลูไม่ได้บุล่ะเอ้ได้จำมาลูมาวิ่งตรงเสรอจีก้าสมัทฮาราโบกูลาปูดาอาซาระนิสาชูเจนเล่กูลาปูดาสุราบาร์เล่ละมีกองดามีกองดมีเอ้อาซาระสุราจิมาลีว่าลูอามารูจิยามาเนซเนซเนละดูดามียาเนียนียาอุจูซายามเอ สิ่งนั้นไม่ยันเนี่ยยังอุจจาระยังไม่ปีโลเชียนี้ภาวนาไม่ยันเนี่ยไม่อันนี้สันติยาริเบตุขันติยาริเบตเนตตาติยาริเบเอ้อจริงจริงพันแม่แท้แท้นิสสาชูไม่ยามเอ้นิสสาสุระมีเรนอ๋อตัวดาวเป็นดีมาเช่นเราไล่บีโซไล่บ่าวกุลาปูดาอาซาระนิสสาชูเจนเล่กุลาปูดาอาซาระ นิสสาชูเจนเล่แต่เกตโม่เวสโล่อโหติโมลีแต่เกตโม่
Wesalo, Aho Demoli, Dege Mondai, Dege Lai, Kanjai Te Yue Pui, Dege Mondai, Dege Lai, Kanjai Te Yue Pui, Ira Yile, Ira Wue, Anke Go Yue Be, Ira Yile, Ira Wue, Anke Go Yue Be, Dege Sakan, Dege Lan, Yutan Yeka Ye, Dege Sakan, Dege Lan, Yutan Yeka Le, Jopwe Simmet, Jopwe Che, Lenne Gongja Ze, Jopwe Simmet, Jopwe Che, Lenne Gongja Ze, Erilu Taiton Tare, Uyosin Garajigo, Tede Jaja Nale, Lanale Bidagala, Kudana Machini, Kili da Diarigo, Cozy Cozy, Pesha Nanjabase, Kondadi.